ບ່ອນເຮົາມາຖ້າລົດເນາະພີ່ນ້ອງ ບ່ອນເຮົາມາຖ້າລົດເນາະພີ່ນ້ອງ ອັນນີ້ນະ ສາລາຈຸດນີ້ແຫຼະ ຈຸດທີ່ເຮົາມານັ່ງຖ້າລົດແຕ່ລະເທື່ອ ຄືເຮົາຊິເຂົ້າໃນເມືອງ. ອັນຫຍັງກໍເຮີ້ຍ ພາສາໄທ ແມ່ນ ສະຫວັດດີຄ່ະຄູລິງ ຊິໄປໃສມື້ນີ້? ຊິໄປຣີວິວ ຊິພາພີ່ນ້ອງໄປເບິ່ງ ໄປເລາະເບິ່ງໝູ່ບ້ານຍາງສູງ. ຄ່ະ ມື້ນີ້ບໍ່ໄດ້ສອນບໍ່ຈ້ະ? ໂອ້ ຕາເວັນກໍກຳລັງຕົກດິນນີ້. ວັນຢຸດຄ່ະວັນນີ້. ເຊົ້າ ຄູລິງ ເຈົ້າບໍ່ໄດ້ໄປສອນມາມື້ນີ້ນະ? ວັນຢຸດມື້ນີ້. ເຊົ້າຄູລິງກໍເລີຍຊິພາເລາະເບິ່ງໝູ່ບ້ານເນາະລິງເນາະ. ເອົາ ຄັກໆເດີ ລະວັງແວ່ນແຕກເດີຈ້າໜູ. ຕາເວັນສ່ອງຕາດິງ ໃສໆດິງເອີຍ. ອັນນີ້ເດີທຸກຄົນເດີ ໄປເບິ່ງນຳກັນ. ຊິພາຣີວິວຕັ້ງແຕ່ທາງເຂົ້າເນາະ ເນາະ ຄູລິງເນາະ. ຊິພາໄປເບິ່ງອີ່ຫຍັງເກາະ? ເບິ່ງສາ ສະລິງເດີພີ່ນ້ອງເດີ ເປັນໂຊເຟີ. ໃຫ້ສາວໜູລິງເດີເປັນໂຊເຟີ. ສະໜາມຊິເປັນຄົນຂັບ. ເຮືອນຊານກໍຊິເປັນປະມານນີ້ແຫຼະພີ່ນ້ອງເອີຍ. ບາງຄົນບອກວ່າ ເຂົ້າມາໝູ່ບ້ານເຮົານີ້ ເຫັນເຮືອນເຫັນຊານມີແຕ່ຫຼັງງາມໆ ເຂົາເຈົ້າວ່າ. ນີ້ທຸກຄົນ ເຮືອນຊານກໍຊິເປັນປະມານນີ້ເນາະ. ເຮືອນຫຼັງນີ້ກໍໄປເຮັດງານຢູ່ໄທນີ້ພີ່ນ້ອງນີ້ ບໍ່ມີຄົນຢູ່ເດ້ນີ້ ໃຫ້ພໍ່ໃຫ້ແມ່ຢູ່. ອັນນີ້ກໍເປັນຖະໜົນນະຄະທຸກຄົນ ຖະໜົນທາງເຂົ້າທາງອອກບ້ານສາວນ້ຳເນາະຈ້າ. ກໍຈະມີຂຸມອະໄລນະຄູລິງ? ຂຸມຂະໜົມຄົກ. ເຮືອນຊານພີ່ນ້ອງ ເຮືອນຊານກໍຊິເປັນປະມານນີ້. ອັນນີ້ຄືຖະໜົນນະຄະທຸກຄົນ ບໍ່ແມ່ນທາງໄປໄຮ່ໄປນາເດີຈ້າ. ບັນຍາກາດດີແຮງອີ່ຫຼີເລີຍ. ແມ່ນ ອັນນີ້ກໍຈະເປັນຂຸມຄ່ະທຸກຄົນ. ຕາເວັນກໍຊິຕົກດິນແລ້ວພີ່ນ້ອງເອີຍ. ບັນຍາກາດຢູ່ບ້ານເຮົາກໍດີໆເດ້ພີ່ນ້ອງເອີຍ ຍາມນີ້ ນີ້ ຂຸມເນາະ ວິວຕົ້ນຕານນີ້ ວິວງາມເດີພີ່ນ້ອງ. ເສຍດາຍແຕ່ວ່າຂຸມຄ່ະ. ໂອຢາ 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 ໂອເຢ. ໂອ້ ໂອ້ ລົດກະທ່ຽວດີໆເດ້ພີ່ນ້ອງ. ໂອ້ ລົດໄຖນາກຳລັງຈະມຸ່ງໜ້າເຂົ້າໝູ່ບ້ານເຮົາ ທຸກຄົນ ແກ່ຂ້າວນະ. ນີ້ເປັນລົດໄຖນາ. ບັນຍາກາດແບບນີ້ຫາດູຍາກນະຄະທຸກຄົນ ຍາມເຢັນເນາະ. ທາງນີ້ກໍຈະມີງົວຄ່ະ. ຕອນນີ້ກໍມາເຖິງແລ້ວ. ເດີ ຊິຖ່າຍເປັນຮູບໜ້າປົກເດ້ ຫັນມາຢູ່. ງາມຢູ່. ພາພີ່ນ້ອງໄປເບິ່ງແດ່ ອີ່ຫຍັງຫັ້ນ. ໃຊ່ ນັ້ນແຫຼະ. ນີ້ບໍ່? ຂຶ້ນໄປເທິງບໍ່? ບ່ອນເຮົາມາຖ້າລົດເນາະພີ່ນ້ອງ ບ່ອນເຮົາມາຖ້າລົດເນາະພີ່ນ້ອງ ອັນນີ້ນະ ສາລາຈຸດນີ້ແຫຼະ ຈຸດທີ່ເຮົາມານັ່ງຖ້າລົດແຕ່ລະເທື່ອ ຄືເຮົາຊິເຂົ້າໃນເມືອງ. ອັນຫຍັງກໍເຮີ້ຍ ພາສາໄທ ແມ່ນ. ເດ້ ມາຄອຍຖ້າລົດ ແມ່ນແຫຼະ. ເປັນອະໄລ ເປັນອະໄລຂຶ້ນມານີ້ແລ້ວ ຮູ້ສຶກຈັ່ງໃດ ຮູ້ສຶກ ເນຍ ມາຖາມວ່າ ເປັນອະໄລຂຶ້ນມານີ້ ຮູ້ສຶກຕົກ ຮູ້ສຶກຢ້ານຕົກຢູ່ບໍ່? ຢ້ານຢູ່ ຂ້ອຍບໍ່ສູ້ຂຶ້ນມາເນາະພີ່ນ້ອງ ຂ້ອຍກໍເລີຍເປັນແບບສັ່ນໆແດ່. ເປັນອະໄລ? ບອກໜ່ອຍຊິ ແດ່ ອັນນີ້ຄືປ້າຍລົດເມ ປ້າຍລົດເມ ຖ້າພາສາບ້ານເຮົາຄືສາລາຄ່ະ ສາລາຄອຍລົດ ຄອຍເລໆ ຄອຍລົດຜ່ານໄປແບບນີ້ນະ. ຄອຍລົດອັນ ແມ່ນ ແມ່ນ ສອງແຖວທີ່ແບບ ແມ່ນ ແມ່ນ ກໍເຮົາກໍ ຖ້າເຫັນລົດມາເຮົາກໍກວັກເນາະ ຫຼືວ່າໂຈ້ ເອົາ ເວລາເຫັນລົດມາເດ້ ເຮົາກໍແມ່ນລົດຄັນນີ້ນະ ລົດສອງແຖວບໍ່ ເຂົາຮ້ອງ ແມ່ນ ອັນນີ້ທາງເຂົ້າໝູ່ບ້ານມັນຍັງສູງເດີພີ່ນ້ອງ. ເອີ ດີ ທົ່ງໄຮ່ທົ່ງນາເນາະ ນີ້ ມັນເຂົາເຈົ້າກ່ຽວເຂົ້າອີກແລ້ວບໍ່ເນາະ. ຊົມວິວພ້ອມພີ່ນ້ອງ ມາລອງມາກັນຖ້າລົດກະ ຊົມວິວໄປນຳເດ້ ກໍຄືແບບລົດແບບນີ້ກໍແມ່ນ ກໍໄດ້ຄືກັນນີ້ ນີ້ລົດຕຸກໆ ອີ່ຫຍັງ ສັກກະແລັບເບີດຂອງ ບໍ່ມີຊ່ວງຄ່ຳນະ ມີແຕ່ຊ່ວງເຊົ້າກັບຊ່ວງຕອນທ່ຽງເນາະ ຊ່ວງເຊົ້າກັບຊ່ວງບ່າຍພີ່ນ້ອງ. ແມ່ນ ບໍ່ມີ ມີແຕ່ລົດແບບນີ້ ລົດໃຫຍ່ແບບນີ້ກາຍທາງ ແມ່ນ ນີ້ຂ້ອຍຢ້ານລົ້ມຢູ່ນີ້ ຂ້ອຍຍັງຕຸ້ຍຢູ່ພີ່ນ້ອງ. ແມ່ນ ຖ້າຂຶ້ນມາກໍລະວັງພີ່ນ້ອງ ເພາະວ່າມັນດົນນານໄປແລ້ວ ມັນກໍຢາກດອກເນາະພີ່ນ້ອງ ຢ້ານຕົກຫັ້ນເດ້ ຢ້ານລົ້ມ ແມ່ນເດ້ ຕາມຍຸກ ຕາມຍຸກຕາມສະໄໝພີ່ນ້ອງ. ນີ້ ນີ້ຄືລົດໄຖນາຄ່ະ ຈະໄປທົ່ງໄຮ່ທົ່ງນາເລີຍນີ້ນະ ມາແຕ່ກ່ຽວເຂົ້າ ນີ້ເຮີ້ຍ. ແມ່ນ ໃຫ້ຜ່ານມາບັດຍັງສູງເດີພີ່ນ້ອງ ເຫັນ ຖ້າອັນໃຜກາຍໄປກາຍມາກໍມາແວ່ກໍໄດ້ ມາແວ່ຊົມ ແວ່ຂຶ້ນມານັ່ງເຊົາກໍໄດ້ ນັ່ງພັກນັ່ງເຊົາກໍໄດ້ ບໍ່ເປັນຫຍັງ ເພາະວ່າເພິ່ນບໍ່ໄດ້ຮ້າຍເນາະ ເພາະວ່າໃຫ້ຄົນຕ່າງມາແຕ່ໄກກໍມາພັກກໍໄດ້ ບໍ່ເປັນຫຍັງ ບໍ່ແມ່ນແຕ່ຖ້າແຕ່ມານັ່ງຖ້າລົດ ແມ່ນ ໄປໃສມາໃສກໍມາຖ້າ ແມ່ນ ຄືເຂົາເຈົ້າເດີນທາງມາໄກ ເຂົາເຈົ້າມາພັກແວ່ກິນເຂົ້າອັນນີ້ກໍໄດ້ ເພາະວ່າເຂົາເຈົ້າຖືຢູ່ແນວກິນມາເດ້ ເຂົາເຈົ້າກໍນັ່ງ ຂ້ອຍເຄີຍເຫັນຢູ່ ເຂົາເຈົ້າມານັ່ງຖ້ານະ. ເອີ ແມ່ນແລ້ວ. ມັນຕ້ອງໄດ້ຂາບເດີພີ່ນ້ອງ ເພິ່ນກັ້ນໄວ້ ຂາຂ້ອຍຍາວແດ່. ຄັນວ່າ FC ມາກໍລະວັງເດີພີ່ນ້ອງ ພວກດອກຄັນໄດນີ້ນະ ມັນສູງ ເພາະແມ່ນຂ້າມນີ້ກໍລະມັດລະວັງແດ່. ແມ່ນ. ເຮີ້ຍ ພາໄປເບິ່ງປ້າຍໄວ້ຫັ້ນ ປ້າຍຕົວໃດ? ເອີ ຕົວພຸ້ນນະ. ໂອ້ຍ ເຮັດມາງາມແທ້ບັດນີ້. ໄປເດີນພວກນີ້ມາເຮັດຫຍັງ? ໄປພໍໄດ້ຢູ່ບໍ່ພີ່ນ້ອງ? ນີ້ຊິພາມາເບິ່ງປ້າຍທຸກຄົນ ຊິພາເບິ່ງປ້າຍ. ເບິ່ງ ຊິພາເບິ່ງປ້າຍທາງເຂົ້າບ້ານຍາງສູງເນາະ. ແມ່ນ ເຮົາເຂົ້າມາເຮົາຢາກຮູ້ບ້ານຍາງ ເພາະວ່າແຕ່ລະບ້ານມັນຕ້ອງມີປ້າຍເດ້ ປ້າຍບອກແຕ່ລະບ້ານ ແຕ່ລະບ້ານເດ້. ນີ້ຊາວບ້ານຍາງສູງ ຊາວບ້ານຍາງສູງຍິນດີຕ້ອນຮັບເນາະ ຕ້ອນຮັບທຸກທ່ານຄ່ະ ເຂົ້າມາ. ນີ້ ນີ້ພີ່ນ້ອງ ຊາວບ້ານຍາງສູງຍິນດີຕ້ອນຮັບທຸກທ່ານເຂົ້າມາ ເຂົ້າມາໄດ້ບໍ່ເປັນຫຍັງ ບໍ່ຕ້ອງຢ້ານຕຳຫຼວດນະພີ່ນ້ອງ. ເຂົ້າມາບ້ານຍາງສູງນະ ທາງໄປບ້ານທ່າອີຮັງ ທ່າອີຮັງ ພະທາດອີຮັງນະພີ່ນ້ອງ. ແຕ່ກະຜ່ານບຶງບະກໍໄດ້ ແຕ່ກະໂພນສິມກໍໄດ້ ບໍ່ເປັນ ແມ່ນຫຼາຍ ທາງໄປຫຼັກ 12 ພຸ້ນ ຜ່ານຫຼາຍໆ ເພາະວ່າທາງເຂົ້າບ້ານຍາງ. ແມ່ນ ລົດຫຼາຍຍາມແລງພີ່ນ້ອງ ມີແຕ່ລົດຄັນງາມໆ. ຢາກຖືກເລກແດ່ເນາະ ຂ້ອຍຊິຈັດໂລດພີ່ນ້ອງ. ນີ້ຄັນ ດຽວຊິພາໄປເບິ່ງຫົນທາງ ອັນນັ້ນ ຊິພາໄປເລາະເບິ່ງ. ນີ້ຄື ໃຈເຢັນຢູ່ຫັ້ນເດ້ ຊິເຮັດໜ້າປົກອັນນີ້ ຫັນມາ ເດີນນຳລົດກໍໄດ້. ເພິ່ນເປັນຂອງໃຄລືມບໍ່? ໄດ້ບໍ່? ໜຶ່ງ ສອງ ສີ່ ໄດ້ໄໝ? ເນາະ. ພາເບິ່ງສາລາແລ້ວກໍຊິພາເລາະເຂົ້າໄປເບິ່ງໝູ່ບ້ານບັດນີ້ພີ່ນ້ອງ. ມີໝູ່ບ້ານ ມີພີ່ນ້ອງ FC ເພິ່ນບອກວ່າໝູ່ບ້ານຊຸມເຮົານະ ແບບໜ້າຢູ່ຈັ່ງຊີ້ນະ ບ້ານກໍມີແຕ່ຫຼັງງາມໆເນາະ. າເບິ່ງນຳກັນວ່າແມ່ນແທ້ບໍ່. ກໍມີທັງຫຼັງງາມ ແລ້ວກໍຫຼັງບໍ່ງາມຫັ້ນແຫຼະພີ່ນ້ອງເອີຍ. ຄົນລວຍກໍຫຼັງງາມເນາະຈ້າ ຄົນຈົນກໍຫຼັງບໍ່ງາມ ຫຼັງພໍຢູ່ພໍເຊົາ. ນີ້ ອັນນີ້ກໍເປັນບ້ານໄດ໋ນີ້ພີ່ນ້ອງເອີຍ. ນີ້ ອັນນີ້ກໍບ້ານນະຄະ ມີຄົນຢູ່ນະຄະ. ອັນນັ້ນກໍເປັນບ້ານນະຄະທຸກຄົນ. ຄືຢາກຈະບອກວ່າບັນຍາກາດຍາມເຢັນທີ່ບ້ານສາວນ້ຳ ບັນຍາກາດດີມາກຄ່ະທຸກຄົນຄ່ະ. ເສຍຢ່າງດຽວຄ່ະ ຖະໜົນນີ້ແຫຼະຄ່ະ. ມີນ້ຳຄອງນະພີ່ນ້ອງ. ອັດຢູ່ບໍ່? ຮະ? ອັດຫັ້ນແຫຼະ. ມີນ້ຳຄອງ. ມີງົວເດີນປ່າ. ເຮືອນສາວຄູໄລ ເຮືອນຫຼືວ່າບ້ານເນາະພີ່ນ້ອງ. ນີ້ກໍເປັນບ້ານ. ແລ້ວກໍວຽນ ບໍ່ ພຸ້ນ ພຸ້ນ ຂີ່ໄປໂລດ. ນີ້ເດີພີ່ນ້ອງ ເຮືອນຊານບ້ານຊ່ອງ ຢູ່ບ້ານສາວນ້ຳກໍດີ. ອັນນີ້ກໍຈະເປັນໂຮງຮຽນນະຄະທຸກຄົນ ເປັນໂຮງຮຽນທີ່ສາວນ້ຳມາຮຽນທີ່ນີ້ແຫຼະຄ່ະ ເປັນໂຮງຮຽນປະຖົມຄ່ະ ປະຖົມສົມບູນບ້ານຍາງສູງ. ເຮືອນຊານກໍຊິເປັນປະມານນີ້. ອັນນີ້ຈຸດ ອັນນີ້ເປັນ ອັນຫຍັງກໍ ຫ້ອງການ ຫ້ອງວ່າການ ອັນນີ້ຫ້ອງວ່າການ. ອັນນີ້ເຮືອນຄົນລວຍເດ້ນີ້ພີ່ນ້ອງ ເຮືອນຫຼັງໃຫຍ່ໆ ຊິເປັນເຮືອນຄົນລວຍເນາະ. ກໍຊິເປັນປະມານນີ້ແຫຼະທຸກຄົນ. ນີ້ເນາະ ເຮືອນຊານກໍຊິເປັນປະມານນີ້ເນາະພີ່ນ້ອງ. ນີ້ເດີ ເຮືອນຊານບ້ານເຮົາກໍຊິເປັນປະມານນີ້ເນາະທຸກຄົນ. ອັນນີ້ກໍເຮືອນເຮັດງານຢູ່ປະເທດໄທເດ້ນີ້ພີ່ນ້ອງ ເບິ່ງ ຫຼັງບັກໃຫຍ່ໜຶ່ງ. ອັນນີ້ກໍເຮືອນເຮັດງານຢູ່ປະເທດໄທ ນີ້ກໍເດ້ ນີ້ກໍບ້ານທີ່ໄປເຮັດງານຢູ່ປະເທດໄທເດ້ນີ້ພີ່ນ້ອງ. ຄຸ້ມເລີຍນະ. ພາເລາະພີ່ນ້ອງເອີຍ ມື້ນີ້ເລາະເບິ່ງໝູ່ບ້ານເນາະ. ເປັນໃດພີ່ນ້ອງ ບ້ານຍາງສູງ ໝູ່ບ້ານຍາງສູງເປັນແນວໃດ? ໜ້າຢູ່ບໍ່ ຫຼືວ່າແບບຫົນທາງຍາກບໍ່ ແບບນີ້ຫັ້ນນະ ຫຼືວ່າເຮືອນຊານເປັນແນວໃດ? ເຫັນແລ້ວກໍເປັນແນວໃດຫັ້ນນະ? ແມ່ນ ຮັບສາວລາວໄດ້ຢູ່ບໍ່? ຢາກມາຢູ່ຢູ່ບໍ່ ຜູ້ບ່າວຝັ່ງໄທກະ? ແມ່ນ ບ້ານເຮົາ ແມ່ນ ບ້ານເຮົາກໍຊ່ຳນີ້ແຫຼະພີ່ນ້ອງ. ຊິມີປະມານນີ້ເດີພີ່ນ້ອງເດີ ມາຄລິບນີ້ຝາກເປັນກຳລັງໃຈເດີທຸກຄົນເດີ ພົບກັນໃໝ່ຄລິບໜ້າ. ຄ່ຳແລ້ວ ສາວນ້ຳກໍຊິຂໍໂຕເມືອບ້ານກ່ອນ ສາວຈິງກໍຊິໄປເຮັດແນວຢູ່ແນວກິນແລ້ວ ວັນນີ້ກໍດີເນາະ. ພົບກັນໃໝ່ຄລິບໜ້າເດີທຸກຄົນ ສະບາຍດີ.